ເຮັດຕົ້ມຍຳກຸ້ງເນາະ. ເມື່ອເຮົາໃສ່ຫົວຫອມຫຍັງ ນ້ຳເດືອດໄດ້ທີ່ ແລ້ວກໍໃສ່ຫົວກຸ້ງລົງໄປເລີຍເນາະ. ເນາະ ເພື່ອໃຫ້ນ້ຳມັນກຸ້ງມັນອອກເນາະ ຈະໄດ້ສີສັນສວຍງາມ. ຖ້າມັນເດືອດເນາະ ຖ້າມັນກຸ້ງມັນອອກຫຼາຍໆເນາະ ເຮົາຈຶ່ງຄ່ອຍມາປຸງລົດຊາດເນາະ. ເຄື່ອງເຮົາມາ ມີຂ່າເນາະ ມີຜັກສີໄຄ ແລ້ວກະຫອມຊີເນາະ ຫາກຫອມຊີເນາະ ໃສ່ລົງໄປເພື່ອຄວາມຫອມ ແລ້ວກະບັກພິກ ແລ້ວກະຫອມໃຫຍ່ເນາະ ຫອມຫົວໃຫຍ່ ແລ້ວກະກະທຽມ. ຕົ້ມໃຫ້ນ້ຳມັນເດືອດເນາະ ໂອເຄເນາະ ພໍ່ແມ່ພີ່ນ້ອງ ແລ້ວກະເທກຸ້ງເທປາໝຶກລົງເນາະ. ກິນດິບໄດ້ເນາະ ມື້ນີ້ຕົ້ມຍຳເຮົາ ແຊບນຳກັນເດີພໍ່ແມ່ພີ່ນ້ອງ. ແຊບ ສູດບ່າວປາຕີເນາະ. ໄດ້ໃສ່ບາດທ້າຍເນາະ ຜັກທີ່ເຮົາກຽມໄວ້ເນາະ ມີເຫັດ ມີເຫຼັ້ນເນາະ ໃສ່ໄວ້ມັນຊິເປື່ອຍເນາະ. ກຸ້ງແມ່ນ້ຳເນາະ ໂຕໃຫຍ່ເລີຍເນາະ ນີ້ພີ່ນ້ອງ ສົດໆເລີຍເນາະ ແຊບໆນຳກັນເດີ. ນີ້ພີ່ນ້ອງ ໃສ່ຜັກເຫຼັ້ນລົງໄປເລີຍເນາະ ໃສ່ຜັກເຫຼັ້ນລົງໄປ. ສ່ວນຫອມໃບແດງຈະໄວ້ໃສ່ບັດຕອນປຸງເນາະ ໃສ່ເປັນແລ້ວກໍໃສ່ເຫັດເນາະ ເພື່ອຊ້ຳເຫັດສຸກ. ແຊບນຳກັນເດີ. ຍຳແຊບໆ. ຫຼັງຈາກນັ້ນເຮົາຈຶ່ງຄ່ອຍມາປຸງລົດເນາະ ຊີມລົດຊາດ ແລ້ວກໍຖ້າເຫັດສຸກແລ້ວກໍປຸງເລີຍເນາະ ພ້ອມເສີບ. ພີ່ນ້ອງເນາະ ເມື່ອນ້ຳເດືອດໄດ້ທີ່ແລ້ວ ເທຜັກລົງໄປເລີຍເນາະ. ສິ່ງທີ່ຂາດບໍ່ໄດ້ເນາະ ຄືຜົງຊູລົດເນາະ ຜົງນົວເຮົາ ເພາະວ່າເຮົາຈະບໍ່ປຸງຫຼາຍເນາະ ເພາະວ່າໃສ່ຂະໜໍ່ຕົ້ມຍຳເລີຍ ໃສ່ນ້ຳປາໜ້ອຍໜຶ່ງເນາະ. ພໍດີ ລອງຊີມລົດຊາດເບິ່ງ ພີ່ນ້ອງເນາະ. ສີສັນ ຊີມລົດຊາດເບິ່ງ ລົດຊາດນົວໄດ້ດີເລີຍ. ເທລົງໄປເລີຍເນາະ ນ້ຳບັກນາວເພື່ອຄວາມປ່ຽວ. ຫຼັງຈາກນັ້ນເຮົາກໍປຸງເລີຍເນາະ ຖ້າເຮົາຄ້າງໄວ້ມັນຊິເຮັດໃຫ້ຂົມເນາະ ເຮົາໃສ່ເພື່ອຕອນປຸງເລີຍເນາະ ນ້ຳບັກນາວ. ປຸງຢູ່ໆເລີຍພີ່ນ້ອງ. ອ້າວ ພໍ່ແມ່ພີ່ນ້ອງ ຕົ້ມຍຳກຸ້ງເຮົາກະ ເສັດເປັນທີ່ຮຽບຮ້ອຍເນາະ. ໜ້າຕາສີສັນກໍຊິອອກມາປະມານນີ້ເນາະ. ຝາກກົດໄລ ກົດແຊ ກົດຕິດຕາມໄວ້ເດີ ເພື່ອເປັນກຳລັງໃຈເຮັດຄລິບໃໝ່ໆ ໃຫ້ພໍ່ແມ່ພີ່ນ້ອງໄດ້ເບິ່ງໄດ້ຮັບຊົມນຳກັນ.